ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆଜି ହଉଛେ ମେ 28 ତାରିଖ, ଆଉ ଆମର୍ ଫ୍ୟାମିଲିର ସଭେ ବାହାରିଲୁ ବିହାଘରକେ। ଆଉ ଇଟା ମାଝିପଡ଼ା ବିହାଘର ଆମେ ଆସିଛୁ, ପହଞ୍ଚି ଗଲୁ ନା। ଏଇଟା ଦେଖନ୍, ଫାର୍ଷ୍ଟ ଗାଁକେ ପହଞ୍ଚିବାର ଆଗରୁ ବନ୍ଧ ଗୁଟେ ପଡ଼ଲା। ଧର୍ମଗଡ଼ରୁ 4-5 କିଲୋମିଟର ହେବା ମାଝିପଡ଼ା। ଆଉ ମାଝିପଡ଼ାରେ ସବୁ ଆମର୍ ପାଇକ୍ କାଷ୍ଟର ଏଖା ଲୋକ୍ ଅଛନ୍। ଆଉ ଇ ଜୁନାଗଡ଼କେ ଆସ୍ଲା ପରେ ଫାର୍ଷ୍ଟ ଟାଇମ୍ ମୁଇଁ ଶୁନ୍ଲି ଯେ ମାଝି ଟାଇଟେଲ୍ ବି ଆମର୍ ପାଇକ୍ ଲୋକ୍ ଅଛନ୍ ବୋଲିକରି। ଆଉ ଇଟା ସବୁ ଆମର୍ ଫ୍ୟାମିଲିର ଏଖା ଗୁଟେ ଲାଇନ୍ ଖାଇ ବସିଛନ୍। କାଁ ଯେ 2 ବାଜି ଯାଇଥିଲା ନା ଆମେ ଏନ୍କେ ପହଞ୍ଚୁ ପହଞ୍ଚୁ, ତ ଖେଇ ବସି ଦିଅ ନା କହେଲେ। ଦିନ୍ ବେଲା ଭୋଜି ଥିଲା ଆଜି, ଆଉ ରାତିରେ ଲଗନ୍ ଅଛେ। ଆଉ ମୋର୍ ହଜବେଣ୍ଡର ନନା ଟୁକିର ମ୍ୟାରେଜ୍ ଅଛେ ଆଜି, ତ ଆମେ ସଭେ ଆସିଛୁଁ। ଆଉ ମ୍ୟାରେଜ୍ରେ କାଣା ସବୁ କଲୁଁ, କେତେ ଏନ୍ଜୟ କଲୁଁ, ସବୁ ଭିଡ଼ିଓ ଇନେ ସେୟାର କରିଛେଁ, ଆପଣମାନେ ସବୁ ଭିଡ଼ିଓ ଦେଖବେ। ଆଉ ପିଲା ଘର ଆଉ ଟୁକିଲ୍ ଘର ପୁରା ପାଖେ ପାଖେ ନା। ଆଉ ଇଟା ଦେଖୁନ୍, ମାଂସ ଦେଲ୍ ଆଉ ଖଟା ହେଇଥିଲା ଭୋଜିରେ, ଆଉ ପାଏସ୍ ବି ହେଇଥିଲା। ତ ପିଲା ଘର ଆଉ ଟୁକିଲ୍ ଘର ପୁରା ଲାଗି କରି ଏଖା ଅଛେ, ଖାଲି ମଝିରେ ବୋରିଂ ଗୁଟେ ଅଛେ। ତ ଆମେ ପିଲା ଘରକେ ବି ସନ୍ଧ୍ୟା ଟାଇମ୍ରେ ବୁଲି ଯାଇଥିଲୁ। ଆଉ ଏବେ ଇଟା ଗନସନ୍ ଷ୍ଟାର୍ଟ କରିଦେଲେ ନା, 1 ବଜାରେ ହିଁ ମ୍ୟାରେଜ୍ କରୁଛନ୍। ତ ଟିକେ ଦୂରେ ଅଛେ, ସେ ବ୍ୟାଣ୍ଡ ବଜା ଭିତରକେ ଆସି ନାଇଁ ପାରଲା, ଛକ୍ ପାଖେ ଟିକେ ରହିଯାଇଛେ ଯେ ହେତ୍କି ନାଇଁ ଶୁଭବାର୍। ତ ଆଗକେ ପେନ୍ ଆନି ଯିବେ, ସେ ବନ୍ଧ ଆଡ଼େ ଯିମୁ, ବୁଲି ଯିମୁ, ସବୁ ଭିଡ଼ିଓ ମୁଇଁ ବନେଇଛେଁ, ଆପଣମାନେ ସବୁ ଭିଡ଼ିଓ ଦେଖବେ। ଯେନ୍ମାନେ ନୂଆ ଅଛନ୍, ଲାଇକ୍, ସେୟାର, କମେଣ୍ଟ ସାଙ୍ଗେ ଫଲୋ, ସବସ୍କ୍ରାଇବ୍ ଟିକେ ମୋର୍ ଚ୍ୟାନେଲ୍କେ କରିଦେବେ। ଆଉ ଭଏସ୍ ନାଇଁ ଦିଏ ନା ମୁଇଁ, ଆପଣମାନେ ଭିଡ଼ିଓକେ ଏନ୍ଜୟ କରନ୍। ଗଏଁଲି ଗାଁନେ ଘର୍ ପୁରା ଲାଗି ଲାଗି, ଇଟା ଘର୍, ଇଟା ଘର୍। ଏନ୍ତା ଜାଗାନେ ରହବାର୍ ଲାଗି କେତେ ମଜା ଲାଗ୍ସି। ପୁରା ପାଖେ ପାଖେ ସଭେ ମଜା କରି ଗପୁଥିବେ ନା ସନ୍ଧ୍ୟା ଟାଇମରେ। ତ ମକେ ଖୁବ୍ ଭଲ୍ ଲାଗଲା ଇ ଗାଁ ପୁରା। ପୁରା ଫ୍ଲପ୍ ହେଇଗଲା ବେଦିଶାଲ ଇଟା। ବର୍ଷା ନେବି ଲୋକ୍। ବାବୁ ପକୁଡ଼ି ଖାଉଛେ, ରିଙ୍କୁ ମୋବାଇଲ ଦେଖୁଛନ୍, ବାବୁ ନା ଖୁସି ଯାଉଛେ ପୁରା। ଛତା ଧରି କରି ବରାତି ଯାଉଛେ, ହେନ୍ତା ବରାତି ମୁଇଁ ଫାର୍ଷ୍ଟ ଟାଇମ୍ ଦେଖିଲି। ବର୍ଷା ଯେନ୍ତା ଝିପି ଝିପି ଥିଲା ଯେ ବରାତି ବାଲେ ଭିଜି ବି ଗଲେ। ତମମାନେ ଖେଲେ ଟିକେ ଗଲେ ବାହାରି ଦେମୁ ନା।